သာလီဇောပါ။ အကြံရိုး ရခိုင်အစီအစဉ်ကနေ ကြိုဆိုပါရေ။ ဒေအစီအစဉ်ကို နရံဇရာ သတင်းဌာနကနေ တင်ဆက်ပေးနီစောပါ။ ရခိုင်ပြည် ကျောက်ဖြူမြို့နယ်က နေရာသုံးခုမှာ အာရက္ခတပ်တော် AA နန့် စစ်ကောင်စီတပ်ရို့အကြား တိုက်ပွဲတိ ဆက်လက်ပြင်းထန်နီပါရေ။ ရခိုင်က မြို့နယ်တချို့မှာ စီးပွားဖြစ် လောင်းကစားတိ ပြုလုပ်လာနီစောကို တွေ့ရှိရရေအတွက် အာရက္ခပြည်သူ့တော်လှန်ရေးအစိုးရက တားမြစ်ပိတ်ပင်လိုက်ပါရေ။ တိုက်ပွဲကာလအတွင်း ပျက်စီးလှရေ ရခိုင်ပြည်အတွင်းက လူနေအိမ်တိကို စစ်ကောင်စီ၏ လေကြောင်းအန္တရာယ်ကြောင့် ပြန်လည်မတည်ဆောက်နိုင်ကန့်သီးရေ ဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကြွင်းသင်ဇာနေက တင်ဆက်ပေးလောက်ဖို့ ဖြစ်ပါရေ။ ရခိုင်ပြည် ကျောက်ဖြူမြို့နယ်က နေရာသုံးခုမှာ အာရက္ခတပ်တော် AA နန့် စစ်ကောင်စီတပ်ရို့အကြား တိုက်ပွဲတိ ဆက်လက်ပြင်းထန်နီပါရေ။ ယွာတိုက်ပွဲတိစော ကုန်းရွှေတိုက်နယ်က ရေတံရွာအနားက ပရိုင်စီကေရွာအနားဝန်းကျင်၊ မလကျွန်းဧရိယာဝန်းကျင်နန့် တိုက်ပုတ်တောင်တိုက်နယ် ဓညဝတီ ရေတပ်ဌာနချုပ်အနားက ကဲသပြေကျေးရွာဝန်းကျင်တိမှာ ဖြစ်ပွားနီရေ တိုက်ပွဲအရှိန်အဟုန် ပြင်းထန်နီရေလို့ ကျောက်ဖြူဒေသခံ မြေပြင်သတင်းသမားတယောက်က နရံဇရာ ပြောပါရေ။ သူ့အသံကို လုံခြုံရေးအရ နရံဇရာက အသံအစားထိုး ဖျက်ပေးထားပါရေ ။ တိုက်ပွဲတိကတော့ အနီးတလူရှိရေ။ ရေတံရွာနန့် ပရိုင်စီကေရွာက အနီးနားတိ ကျွန်းဆိုကေလေ အိုဂျီတီဘက်ကို AA က ထိုးစစ်မဆင်လာနိုင်အောင် စစ်ကြောင်းထိုးတိုက်နီစော။ တိုက်ပုတ်တောင်ဘက်ဆိုကေလေ ကဲသပြေဘက်ကို စစ်ကြောင်းထပ်တိုးပြီးကေ ရေတပ်ဌာနချုပ်ကို မရောက်နိုင်အောင် ကာကွယ်ပြီးကေ ထိုးတိုက်နီစော ။ စစ်ကောင်စီဘက်က အကျအဆုံးများစွာကြောင့် ထွက်ပြေးစွာတိလေ့ ရှိနီကေလေ ဒရုန်းနည်းပညာနန့် အဓိက ပိုင်းခြားတိုက်ခိုက်နီရေလို့ နောက်ထပ် စစ်ရေးသတင်းသမားတယောက်က ပြောပါရေ။ သူ့အသံကို လုံခြုံရေးအရ နရံဇရာက အသံအစားထိုး ဖျက်ပေးထားပါရေ ။ သူတိဘက်က ရှေ့က နည်းနည်းထိုးရေ၊ နောက်က ဒရုန်းနန့် တိုက်တေ တိုက်ပါ၊ နောက်က ဒရုန်းနန့် တိုက်တေပါ။ ဒေနေပူကေတော့က ဒရုန်းနည်းပညာ ဒရုန်းနန့် တိုက်တေ။ လူက ယလောက်ထိ ရှိမထွက်ပြေ၊ အဓိက လက်နက်အားကိုးနန့် တိုက်နီစောလေ ။ ကျောက်ဖြူက တိုက်ပွဲနေရာအားလုံးကို စစ်ကောင်စီဘက်က ကြည်း၊ ရေ၊ လေ သုံးမျိုးနန့် အာရက္ခတပ်တော် AA ကို တိုက်ခိုက်နီရေကေ AA ကလေ့ လက်နက်ကြီးတိနန့် ပြန်လည်ပိုင်းခြားနီရေလို့ သိရပါရေ။ ကျောက်ဖြူမြို့တိုက်ပွဲ၏ ရှေ့တန်းစစ်မျက်နှာပြင်တိမှာ စစ်ကောင်စီဘက်က စစ်ရေးကျွမ်းကျင်မှုမရှိရေ စစ်သုံး တင်ဆောင်မှုစွန်တိနန့် ပြည်သူစစ်တိကို အသုံးချနီစောကြောင့် သေဆုံးစွာတိ အများအပြား ရှိနီရေလို့ စစ်တပ်နန့် နီးစပ်ရေလူတိက ပြောပါရေ။ 2025 ခုနှစ် ဖေဖော်ဝါရီလအတွင်းကနေစလို့ အခု ဇွန်လ နောက်ဆုံးအပတ်အထိ ကျောက်ဖြူမြို့နယ်က ရေတံရွာအနား ပရိုင်စီကေဝန်းကျင်နန့် ဓညဝတီ ရေတပ်ဌာနချုပ် ပတ်ဝန်းကျင် ကျေးရွာအနားတိမှာ ဖြစ်ပွားခဲ့ရေ တိုက်ပွဲအတွင်း စစ်ကောင်စီဘက်က AA ဘက်မှာ တပ်ရင်းအလိုက် အလောင်းဝင်စွာတိ ရှိနီရေကေ ဗိုလ်အဆင့်နန့် တပ်ရင်းမှူးအဆင့်တိလေ့ ပါဝင်ရေလို့ သိရပါရေ။ အကြွင်းမြင်နော်ခင်ပါ။ ရခိုင်က မြို့နယ်တချို့မှာ စီးပွားဖြစ် လောင်းကစားတိ ပြုလုပ်လာနီစောကို တွေ့ရှိရရေအတွက် အာရက္ခပြည်သူ့တော်လှန်ရေးအစိုးရက တားမြစ်ပိတ်ပင်လိုက်ပါရေ။ ရခိုင်မှာ စီးပွားဖြစ် ဖဲကစားစော၊ ဒိုးဆဲကစားစောတိအပါအဝင် တခြားလောင်းကစားတိကို မပြုလုပ်ကန့်ဖို့ မြို့နယ်တချို့မှာ အာရက္ခပြည်သူ့တော်လှန်ရေးအစိုးရ၏ ဒေသဆိုင်ရာအုပ်ချုပ်ရေးဌာနတိက အခုရက်ပိုင်းအတွင်းမှာ ဆော်ဩနီပြေလို့ ဆိုပါရေ။ စီးပွားဖြစ် လောင်းကစားတိ ပြုလုပ်စောစော မိသားစုတိ၏ စီးပွားကို ပျက်စီးစေနိုင်ရေအတွက် အခုပိုင် ကန့်သတ်လိုက်စော ကောင်းရေလို့ ရခိုင်လူမှုအဖွဲ့အစည်းတစ်ခု၏ ခေါင်းဆောင် ကိုဇော်ဇော်ထွန်းက ပြောပါရေ။ လုံခြုံရေးအရ စိုးရိမ်နီကန့်သည့်အချိန် မိဘပြည်သူတိ၏ စားဝတ်နေရေး တပြောင်းခက်ခဲနီရေအချိန်မှာ တချို့ဝိသမလောဘသားတိ၏ ဆောင်ခေါင်းတို့ တရမထားဘဲ စီးပွားဖြစ် လောင်းကြီးထက်ပနာ ဖဲကစားစော၊ ဒိုးဆဲကစားစောတိအပါအဝင် တခြားနည်းလမ်းတိနန့် လောင်းကစားပြုလုပ်နီကန့်စောကို လေ့လာတွေ့ရှိရလို့ တားမြစ်ပိတ်ပင်စော ဖြစ်တေလို့ ဒေသဆိုင်ရာအုပ်ချုပ်ရေးဌာနတိ၏ အခုရက်ပိုင်း ထုတ်ပြန်ချက်တချို့မှာ ရေးသားထားပါရေ။ ယွန်းလောင်းကစားတိ ပြုလုပ်စောကို မြို့နယ်တချို့က တာဝန်ရှိသူတိက ဆော်ဩပြီးစော သတိပေးစောတိကို ပြုလုပ်ထားပြီးကေ လိုက်နာမှုမရှိရေလူတိကို တည်ဆဲဥပဒေအရ ထိထိရောက်ရောက် အရေးယူလောက်ဖို့လို့ ဆိုထားပါရေ။ ရခိုင်ပြည်အနောက်ဘက် နယ်စပ် မောင်တောဒေသမှာ ခုတ်လှဲလိုက်ရေ အပင်တိနေရာမှာ အစားထိုးစိုက်ပျိုးဖို့ လိုအပ်နီရေလို့ သဘာဝပတ်ဝန်းကျင်အရေး လှုပ်ရှားသူတိက ပြောဆိုခဲ့ပါရေ။ မောင်တောဒေသစော လူဦးရေထူထပ်ရေပိုင် သစ်ဝထုတ်လုပ်ရေလူ မသွေထုတ်လုပ်ရေလူ များပြားပနာ အပင်တိကို စည်းမရှိကမ်းမရှိ ခုတ်နီစောတိ အများကြီးရှိနီရေလို့ နာမည်မဖော်လိုရေ သဘာဝပတ်ဝန်းကျင်အရေး လှုပ်ရှားရေလူတယောက်က ပြောပါရေ။ ယွန်းအတွက်နန့် ခုတ်လှဲထားရေ အပင်တိနေရာမှာ အစားထိုးပြန်စိုက်ပျိုးဖို့ လိုအပ်နီပြီးကေ အစားထိုးမစိုက်ပျိုးနိုင်ကေ သဘာဝပတ်ဝန်းကျင် ပျက်စီးမှုတိနန့် အနာဂတ်မှာ ကြုံတွေ့ရလာနိုင်ရေလို့ ဆိုခဲ့ပါရေ။ အရင် စစ်အစိုးရလက်ထက်က မောင်တောနန့် ဘူးသီးတောင်မြို့နယ်အတွင်းက မေယုတောင်တန်းတစ်လျှောက်မှာ အပင်တိကို စည်းမရှိကမ်းမရှိ ခုတ်လှဲစောတိ ရှိခဲ့ပြီးကေ ဒေသအာဏာပိုင်တိက အခကြေးငွေယူပနာ သစ်မှောင်ခိုသမားတိနန့် ပူးပေါင်းပြီးကေ ဘင်္ဂလားဒေ့ရှ်ဘက်ကို ခိုးထုတ်ခကေတေအတွက် မေယုတောင်တန်းက သစ်တောတိ ပြုန်းတီခရာပါရေ။ လက်ရှိကာလမှာလည်း ရခိုင်မှာရှိရေ မြို့တိအားလုံးနီးပါးမှာ လျှပ်စစ်မီးမရရှိရေအတွက် ထမင်းချက်ပြုတ်စော်မှာ ထွန်နဲ့မသွီးကို အဓိကထား အသုံးပြုနေကေရရေအတွက် သစ်တောတိ ပြုန်းတီမှုစော် အရင်ကထက် ပိုများလာရေလို့ သဘာဝပတ်ဝန်းကျင်အရေး လှုပ်ရှားသူတိက ပြောပါရေ။ ယာယီအပစ်ရပ်ကာလအတွင်း ရခိုင်ပြည်မှာ စစ်ကောင်စီ၏ တိုက်ခိုက်မှုကြောင့် အရပ်သား 30 ကျော် သေဆုံးမနာ 90 ကျော် ဒဏ်ရာရရှိလာရေလို့ အာရက္ခတပ်တော် AA လက်အောက်ခံ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က ဆိုပါရေ။ တိုက်ပါ ပြိုသွားပြီဗျာ၊ တိုက်ပါ ပြိုသွားပြီ။ ပြီးခရေ မတ်လ 28 ရက်နေ့မှာ လှုပ်ခတ်ခရေ အင်အားပြင်း ငလျင်ကြောင့် ပြန်လည်တည်ဆောက်ရေး လုပ်ငန်းတိ အရှိန်အဟုန်မြှင့် ဆောင်ရွက်နိုင်ဖို့ဆိုပြီးကေ စစ်ကောင်စီက ဧပြီလ 2 ရက်နေ့ကနေ စတင်မနာ အခု ဇွန်လ 30 ရက်နေ့အထိ အပစ်အခတ် ရပ်စဲခပါရေ။ ယကလည်း အပစ်ရပ်ရေ ဧပြီလ 2 ရက်နေ့ကနေ ဇွန်လ 20 ရက်နေ့အထိ စစ်ကောင်စီက ရခိုင်ပြည်အတွင်း တောင်ကုတ်၊ ကျောက်တော်၊ ကျောက်ဖြူ၊ ပုဏ္ဏားကျွန်း၊ ရသေ့တောင်နှင့် သံတွဲစရေ မြို့နယ်တိက ကျေးရွာပေါင်း 35 ရွာကို လေကြောင်းတိုက်ခိုက်စော်နှင့် လက်နက်ကြီး ပစ်ခတ်စော်ကြောင့် အပြစ်မဲ့အရပ်သား 34 ယောက် သေဆုံးမနာ 91 ယောက် ဒဏ်ရာရရှိလာခရေလို့ HDCO က ပြီးခရေ ဇွန်လ 26 ရက်နေ့က ထုတ်ပြန်ထားပါရေ။ သေဆုံးရေလို့ 34 ယောက်အထဲက 33 ယောက်မှာ လေကြောင်းတိုက်ခိုက်မှုကြောင့် ဖြစ်ပြီးကေ ကျန်တစ်ယောက်ကတော့ကေ ရေတပ်က ပစ်ခတ်စော်ကြောင့် သေဆုံးစော် ဖြစ်တေလို့ HDCO က ဆိုပါရေ။ သေဆုံးသူတိအထဲမှာ 18 နှစ်အောက် အရှင် ငါးယောက် ပါဝင်ရေလို့ ဖော်ပြထားပါရေ။ အခုတိုက်ခိုက်မှုတိအတွက်မှာ သေဆုံးဒဏ်ရာရရေလို့ အများဆုံးမြို့နယ်ကတော့ကေ ကျောက်တော်မြို့နယ် ဖြစ်ပါရေ။ အရပ်သားပြည်သူတိ၏ နေအိမ်တိအပါအဝင် ဈေးဆိုင်ခန်း၊ စာသင်ကျောင်း၊ ဘာသာရေးအဆောက်အအုံနှင့် တခြားအဆောက်အအုံ စုစုပေါင်း 130 ကျော် ပျက်စီးလာခရေလို့ HDCO က ဖော်ပြထားပါရေ။ အာရက္ခတပ်တော် AA သိမ်းပိုက်ထားရေ ရခိုင်ပြည်အနောက်ဘက် နယ်စပ် မောင်တောဒေသမှာ လယ်ထွန်ယာခတိ ဈေးကြီးနေရေအတွက် စပါးစိုက်ပျိုးရေလို့ ကောင်းကောင်း နည်းပါးရေလို့ တောင်သူတိက ပြောခဲ့ပါရေ။ မောင်တောဒေသမှာ စားသုံးဆီ ဈေးကြီးမြင့်စော်နှင့် ထွန်စက်တိ ရှားပါးစော်တိကြောင့် လယ်ဝါး တရာ 0.8 ဧကကို ထွန်ယာခ ဖေသာ 3 သိန်းအထိ ဈေးမြင့်တက်နေရေလို့ လယ်သမားတိက ပြောပါရေ။ ယွန်းအတွက်နှင့် အာရက္ခပြည်သူ့တော်လှန်ရေးအစိုးရက ဈေးနှုန်း လျှော့သာစော်နှင့် ထွန်ယာပေးဖို့ကိုလည်း လယ်သမားတိက တောင်းဆိုနေရေလို့ သိရပါရေ။ ပြီးခရေနှစ်က ထွန်ယာခ ဖေသာ 2 သိန်းပဲ ပေးခရကေလည်း အီနှစ်မှာတော့ကေ လောင်စာဆီ ဈေးကြီးစော်ကြောင့် ထွန်ယာခ 3 သိန်းလောက်အထိ မြင့်တက်လာရေလို့ မောင်တောဒေသခံ လယ်သမားတစ်ယောက်က ပြောပါရေ။ လက်ရှိမှာတော့ လယ်သမားတိ လယ်ထွန်ဖို့အတွက် အလွန်တရာ ဒုက္ခတွေ့နေရပြီးကေ စပါးစိုက်ပျိုးစော် အလွန်တရာ ကျဆင်းလာနေရေလို့ ဒေသခံလယ်သမားတိက ပြောခဲ့ပါရေ။ တိုက်ပွဲကာလအတွင်း ပျက်စီးလာရေ ရခိုင်ပြည်အတွင်းက လူနေအိမ်တိကို စစ်ကောင်စီ၏ လေကြောင်းအန္တရာယ်ကြောင့် ပြန်လို့ မတည်ဆောက်နိုင်ခဲ့သင့်လို့ ဆိုပါရေ။ ရခိုင်ပြည် စစ်လေမြို့နယ်စွာ အာရက္ခပြည်သူ့တော်လှန်ရေးအစိုးရ၏ ထိန်းချုပ်မှုအောက်မှာ ရောက်ရှိနေပြီဖြစ်ကေလည်း စစ်ကောင်စီတပ်က လေကြောင်းကနေ ဗုံးကြဲမှုတိနှင့် အာရက္ခတပ်တော် AA က ထိန်းချုပ်ဖို့ ကျန်နေသေးရေ စစ်တွေ၊ ကျောက်ဖြူ၊ မာန်အောင်မြို့တိမှာရှိရေ စစ်ကောင်စီတပ်ရင်း၊ ရေတပ်နယ်မြေတိက အနီးနားမြို့နယ်တိကို လက်နက်ကြီးတိနှင့် ပစ်ခတ်မှုတိကြောင့် နေအိမ်အဆောက်အအုံတိကို ပြန်လည်မဆောက်လုပ်နိုင်သေးလို့ ဒေသခံတိက ပြောပါရေ။ ယွန်းအပြင် ဒေသခံပြည်သူတိမှာ အလုပ်အကိုင်ရှားပါးပြီးကေ ဝင်ငွေမရှိရေအပြင် အိမ်ဆောက်ပစ္စည်းတိမှာလည်း ဈေးကြီးနေရေအတွက် မဆောက်လုပ်နိုင်စွာဖြစ်တေလို့ ရမ်းဗြဲမြို့ ဒေသခံအမျိုးသမီးတစ်ယောက်က ပြောပါရေ။ ဆောက်ရေလူတိကလေ လောလောဆယ် ယာယီတဲရှည်သဘောလောက်ပဲ ဆောက်ထားလိုက်ပါအကို။ ဒါဆို လေယာဉ်အန္တရာယ် စိုးရိမ်စွာတွေ ရှိခဲ့ပါရင် ကြောက်ပါလေ။ နောက်တစ်ခုကကျကေ ဖေသာ အဆင်မပြေအပိုင်းတွေ ရှိပါလေ။ အိမ်တွေဆောက်ပြီးခါမှ ထဲနာ ပြိုကျလာကေကောဆိုရင် သဘောတရားတွေ အများကြီးရှိပါလေ။ ရခိုင်မှာ စစ်ကောင်စီက လမ်းပန်းဆက်သွယ်ရေးကို ဖြတ်တောက်ထားရေအတွက် ဘိလပ်မြေအပါအဝင် အုတ်သစ်၊ ကျောက်၊ သစ်ဝနှင့် သွပ်စရေ အိမ်ဆောက်ပစ္စည်းတိမှာလည်း အဆမတန် ဈေးကြီးနေစွာဖြစ်ပါရေ။ ပျက်စီးလခရေ အိုးအိမ်တိကို ပြန်လည်ထူထောင်နိုင်ဖို့ ရခိုင်လူထုတိအနေနဲ့ တော်လှန်ရေးကာလ ပြီးဆုံးရေအထိ စိတ်ရည်သည်းခံပြီးကေ ဖြတ်ကျော်ဖို့ လိုအပ်တယ်လို့ ရခိုင်လူ့အခွင့်အရေး ကာကွယ်မြှင့်တင်သူများအဖွဲ့ ဒါရိုက်တာ ဦးမြင့်ထန်းက ပြောပါရေ။ အဓိကတော့ခါ တော်လှန်ရေးအားလုံး ပြီးဆုံးတဲ့အခါကျတဲ့အခါတော့ခါ ကိုယ့်အိမ်ကိုယ်က ကိုယ်ခိုင်းတယ်လို့ ညာလို့မျိုးရှိတယ်။ သူကလေ ဒီလောက်အတိုင်းအတာကိုတော့ သည်းခံပြီးကနေရဖို့ အနေအထားမျိုး မနော်ရေ။ ဘုန်းစရာတော့ ဘာအတိုင်းအတာတစ်ခု တူတူလေးတွေ စောင့်ရှောက်ရဖို့ မနော်ရေလို့ ပြောချင်တယ်။ တော်လှန်ရေးကာလ ပြီးဆုံးရေအချိန်မှာ ဒေသခံပြည်သူတိ လုံခြုံစိတ်ချစွာ နေထိုင်နိုင်ဖို့ အရပ်သားပြည်သူတိနှင့် အနီးဆုံးနေရာတိမှာ မိုင်းအန္တရာယ် ရှင်းလင်းပြီးကေ အိုးအိမ်တည်ဆောက်နိုင်ဖို့ကိုလည်း အာရက္ခပြည်သူ့တော်လှန်ရေးအစိုးရအနေနဲ့ ကူညီဆောင်ရွက်ပေးသင့်ရေလို့လည်း သူက ဆက်ပြောပါရေ။ နေအိမ်တိ ပြန်လည်မဆောက်လုပ်နိုင်သေးရေအတွက် အိုးအိမ်ပျက်စီးလခရေ ဒေသခံတိစွာ စစ်ဘေးရှောင်စခန်းတိမှာ နေထိုင်နေကြရပါရေ။ အိုးအိမ်မတည်ဆောက်နိုင်ဘဲ အရေးပေါ်လိုအပ်နေရေ စစ်ဘေးရှောင်တိကိုတော့ခါ အာရက္ခပြည်သူ့တော်လှန်ရေးအစိုးရလက်အောက်ခံ လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာပူးပေါင်းဆောင်ရွက်ရေးရုံး HDCO နဲ့ အဖွဲ့အစည်းတိက အဆောက်အဦးတချို့ကို ဆောက်လုပ်ပေးမှုတိရှိရေလို့ သိရပါရေ။ ရခိုင်မှာ တကျော့ပြန်တိုက်ပွဲဖြစ်ပွားခဲ့ရေ 2023 ခုနှစ် နိုဝင်ဘာလ 13 ရက်နေ့ကနေ 2024 ခုနှစ် နိုဝင်ဘာလ 13 ရက်နေ့ထိ တစ်နှစ်တာတိုက်ပွဲကာလအတွင်း စစ်ကောင်စီတပ်၏ လက်နက်ကြီးပစ်ခတ်မှု၊ လေကြောင်းတိုက်ခိုက်မှုတိကြောင့် ဆေးရုံ 12 လုံး၊ စာသင်ကျောင်း 30၊ ဘုန်းကြီးကျောင်း 70၊ ခရစ်ယာန်ဘုရားကျောင်းတစ်ဆောင်၊ ဗလီနှစ်လုံး၊ ဈေး 21 ခု၊ ဌာနဆိုင်ရာအဆောက်အဦး 17 ခု၊ စုစုပေါင်းအဆောက်အအုံ 153 ခု ပျက်စီးခဲ့ရရေလို့ HDCO က ထုတ်ပြန်ထားပါရေ။ ယကေလည်း မြေပြင်မှာတော့ခါ ဖော်ပြထားရေ စာရင်းတိထက် များနိုင်ရေလို့လည်း ရခိုင်ပြည်သူတိက ခန့်မှန်းထားပါရေ။ 2024 ခုနှစ် နိုဝင်ဘာလ 13 ရက်နေ့ နောက်ပိုင်းကနေစပြီးကေ အခုလက်ရှိအချိန်ထိလည်း စစ်ကောင်စီစွာ လေကြောင်းကနေ ဗုံးကြဲတိုက်ခိုက်စွာ၊ စစ်တပ်စခန်းနဲ့ နေဗီတိကနေ လက်နက်ကြီးတိနဲ့ လှမ်းပစ်မှုတိကြောင့် ရခိုင်ပြည်အတွင်း စစ်ရေးပစ်မှတ်မဟုတ်တဲ့ အရပ်သားပြည်သူတိ နေထိုင်ရေ အဆောက်အအုံတိ အများအပြား ပျက်စီးနေရတုန်း ဖြစ်ပါရေ။ ကျွန်တော် ရှောင်းမောဇင်ပါ။ ဤတစ်ပတ် အကျွန်ုပ်တို့ နရဉ္စရာသတင်းဌာနက တင်ဆက်ရေ ရခိုင်အစီအစဉ် ဒီမှာပင် ပြီးဆုံးပါပြန်။ အကျွန်ုပ်တို့အစီအစဉ်ကို DVB ရုပ်သံလိုင်းမှာဆိုကေ အပတ်စဉ် တနင်္ဂနွေနေ့တိုင်း မိုးထဘ 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာဆိုကေ အပတ်စဉ် တနင်္ဂနွေနေ့တိုင်း ညစဉ်ဘ 8 နာရီ 30 မိနစ်မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခဲ့တဲ့ မိတ်ဖက်ပြည်သူ ညီအစ်ကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လည်ဆုံတွေ့ခဲ့ပါမယ်။